ສິ່ງທຸກຢ່າງໃນໂລກ ຕະຖາຄົດບອກແລ້ວ ມີຄວາມເສື່ອມໄປສິ້ນໄປເປັນທຳມະດານະ. ກໍເລີຍສອນພະອານົນວ່າ ໃນການບັດນີ້ກໍດີ ໃນການລ່ວງໄປແຫ່ງເຮົາກໍດີ ໃຄກໍຕາມຈະຕ້ອງມີຕົນເປັນປະທີບ ມີຕົນເປັນສະລະນະ ໄມ່ເອົາສິ່ງອື່ນເປັນສະລະນະ ມີທຳເປັນປະທີບ ມີທຳມະເປັນສະລະນະ ໄມ່ເອົາສິ່ງອື່ນເປັນສະລະນະເປັນຢູ່. ມີຄຳຕິฉิນນິນທາ. ມີເພື່ອນດີຄົນດຽວພໍແລ້ວ ຫຼືຖ້າໄມ່ມີເລີຍກໍໄມ່ເປັນໄລ ເຮົາເພິ່ງຕົນເພິ່ງທຳໄດ້ ແລະເພື່ອນທີ່ດີທີ່ສຸດຄືມັກມີອົງແປດ ພຸດທະເຈົ້າບອກ ທຳມະດີທີ່ສຸດ ເປັນກັນລະຍານະມິດທີ່ແທ້ຈິງ ຢ່າງນີ້ ເຮົາລອງໃຊ້ຫຼັກການຂອງພະສາສະດາໃນການຕັດສິນ ໃນການແກ້ບັນຫາຊີວິດທຸກຢ່າງ ໜ້າຈະດີກວ່ານະ ເອົາທຳມະເປັນເພື່ອນນະ. ດັ່ງນັ້ນໃຄຄິດໄມ່ດີ ຄົນນັ້ນກໍຄືໄດ້ຮັບທຸກຄະຕິ ແຕ່ຄົນທີ່ກຳລັງຄິດໄມ່ດີອາດຈະຮູ້ສຶກ ເນີ້ຍ ຊະນະ ฉัນມີກຳລັງເໜືອກວ່າ ໝັ່ນຈະເລີນອານາປານະສະຕິ. ດັ່ງນັ້ນພະພຸດທະເຈົ້າຈຶ່ງໃຫ້ຄຸມຄວາມຄິດ ຄຸມຄວາມຄິດທີ່ເວລາມີຄວາມໂກດມາປຸບເນີ້ຍ ເອົ້າ ພີ່ນ້ອງເອີຍເນາະ ກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ພີ່ນ້ອງເອີຍ ບໍ່ວ່າຊິຢູ່ໃນ ແລະກະຕ່າງປະເທດເນາະ ພີ່ນ້ອງເນາະ ກໍຍິນດີຕ້ອນຮັບເຂົ້າສູ່ຊ່ອງບ່າວຕຽງທອງບ້ານນາຄືເກົ່າ ພີ່ນ້ອງເອີຍ. ມື້ນີ້ບ່າວຕຽງກະ ໂທ້ ເນາະ ກະມາເວົ້າຕໍ່ເລື່ອງແຕ່ມື້ຄືນ ພີ່ນ້ອງເອີຍ ເພາະວ່ານັ່ງເລື່ອນໄປທາງໃດໃນຢູທູບພຸ້ນນະ ກະເຫັນແຕ່ຂ່າວພະອາຈານ ລ່າສຸດອອກຮອດໂຫນກະແສ ພີ່ນ້ອງເອີຍເນາະ ຊຶ່ງໂຫນກະແສນີ້ກະດັງລະດັບປະເທດນະເນາະ ຂອງທາງຝັ່ງພີ່ນ້ອງຝັ່ງໄທນີ້ ຖ້າຂ່າວຫຍັງໄດ້ໄປຮອດໂຫນກະແສແລ້ວ ກໍຄືວ່າສຸດແລ້ວ ພີ່ນ້ອງເອີຍ ຂ່າວນັ້ນນະດັງສຸດນະເນາະ. ບ່າວຕຽງກະທຳໃຈບໍ່ໄດ້ ພີ່ນ້ອງເອີຍເນາະ. ເພາະວ່າເປັນຫຍັງຈຶ່ງທຳໃຈບໍ່ໄດ້ ມັນແບບຈັ່ງໃດ ຄືເປັນພະຮູບໜຶ່ງທີ່ບ່າວຕຽງເຄົາລົບ ແລະ ນັບຖືສູງສຸດກວ່າອີ່ຫຍັງທັງສິ້ນເລີຍ ເວົ້າແບບນີ້ເລີຍ ພີ່ນ້ອງເອີຍ ແບບບໍ່ກ້າເວົ້າເຖິງ ບໍ່ກ້າຕິຕ້ອງຫຍັງເລີຍນະເນາະ. ອັນນັ້ນເປັນສ່ວນໜຶ່ງ ສ່ວນຂອງພະອາຈານຄຶກລິດເພິ່ນນະ ພີ່ນ້ອງເອີຍເນາະ. ສ່ວນປະເດັນຫຼັກໆ ກໍຄືເພິ່ນສອນແຕ່ຄຳສອນພະພຸດທະເຈົ້າ ຄືແບບເພິ່ນຖ່າຍທອດນີ້ເປະເລີຍ ພີ່ນ້ອງເອີຍເນາະ. ທຸກສິ່ງທຸກຢ່າງເອົາມາປະຕິບັດໃນຊີວິດປະຈຳວັນນີ້ ເຮົາຊິເຫັນເອງ ຮູ້ເອງ ຊັດເຈນເນາະ ໂດຍບໍ່ຕ້ອງໄປຟັງຕາມໆໃຜມາອີກ. ຟັງແລ້ວຮູ້ແຈ້ງໂລດ. ບາງຄົນວ່າ ໂອ້ຍ ມັນແມ່ນແທ້ບໍ່ ວ່າຄືແນວນັ້ນແນວນີ້ ຄືເຊື່ອຄັກເຊື່ອແນ່ ພີ່ນ້ອງເອີຍ. ຖ້າໃຜບໍ່ເຄີຍປະຕິບັດ ຖ້າໃຜບໍ່ໄດ້ຟັງແບບເລິກໆ ດົນໆ ຫັ້ນນະ ຫຼາຍໆປີຕິດຕໍ່ກັນ ຊິບໍ່ມີວັນຮູ້. ຟັງຜິວເຜີນນະ ຊິແບບ ກໍງັນໆແຫຼະ ພະທົ່ວໄປເນາະ. ບ່າວຕຽງ ໂອ້ຍ ພີ່ນ້ອງເອີຍ ຊຶ່ງຄິດຢ່າງໜຶ່ງກະອີ່ຕົນຜູ້ທີ່ຊິປອງຮ້າຍ ຜູ້ທີ່ຢາກເຮັດພະອາຈານນີ້ນະ ພີ່ນ້ອງເອີຍ ແບບມັນບໍ່ຕ່າງຫຍັງກັບເອົາຫົວຊົນຫີນນະ. ບ່າວຕຽງຮູ້ແລ້ວວິບາກກຳໜັກແຮງເດ້. ຢ່າເລີຍເນາະ ບ່າວຕຽງ ຖ້າເປັນໄປໄດ້ຢາກຂໍຮ້ອງ ແຕ່ກໍຄືເປັນໄປໄດ້ຍາກແຫຼະ ພີ່ນ້ອງເອີຍເນາະ. ຄືເພິ່ນແນ່ວແນ່ ພະພຸດທະເຈົ້າເພິ່ນກະຕັດໄວ້ຢູ່ແລ້ວວ່າຕ້ອງມີມານເນາະ ຜູ້ໃດທີ່ເຮັດດີເຮັດເລີດນີ້ກໍ ທາງໃດກໍຕ້ອງມີມານມາຂັດຂວາງນະ. ລອບນີ້ກໍເປັນລອບທີສອງແລ້ວມັ້ງ ທາງພະອາຈານວັດນາປ່າພົງທີ່ໂດນນະ ກ່ຽວກັບເລື່ອງແບບນີ້ນະ ພີ່ນ້ອງເອີຍ. ແຕ່ກະບໍ່ຕຽງວ່າມີຄວາມໝັ້ນໃຈເລິກໆໃນໃຈນະ ຄືທຳມະກໍຕ້ອງຊະນະອະທຳຢູ່ແລ້ວ ເພາະວ່າບໍ່ຕຽງຟັງຈາກພະອາຈານເພິ່ນ ເພິ່ນເຜີຍແຜ່ ເພິ່ນໄລສົດໃນເພຈວັດນາປ່າພົງ ພີ່ນ້ອງເອີຍ ແບບພະອາຈານເພິ່ນເວົ້າແບບຫຼັກຖານອີ່ຫຍັງທີ່ແບບມັນມີຄົບທຸກຢ່າງ ແລ້ວກະສວນທາງກັນກັບທີ່ວ່າເພິ່ນກຳລັງໄປຟ້ອງໄປຮ້ອງຢູ່ຕອນນີ້ນະ ພີ່ນ້ອງເອີຍ. ບໍ່ຕຽງກໍເລີຍນັ້ນແຫຼະ ຢາກບອກວ່າ ໂອ້ຍ ຢ່າໄປເອົາຫົວຊົນຫີນເລີຍ ພີ່ນ້ອງເອີຍເນາະ ມັນບໍ່ຄຸ້ມກັນຫັ້ນນະ. ມັນໄປມາຊິຫາເຮັດແບບຈົນບໍ່ໃຫ້ມີພະໃຫ້ເຮົາໄດ້ກາບໄຫວ້ໄດ້ບໍ່? ຄົນເຮົາກໍຊິລົບລ້າງພະສາສະໜາບໍ່ ຫຼືວ່າຈັ່ງໃດຫານັ້ນເນາະ ພີ່ນ້ອງເອີຍເນາະ. ບໍ່ຕຽງກໍບໍ່ຈັກເວົ້າຫຼາຍດອກ ພີ່ນ້ອງເອີຍ ເພາະວ່າເວົ້າຫຼາຍກໍມັນ ເຮົາກໍຂໍ້ມູນເລິກເຊິ່ງເຮົາກໍບໍ່ຮູ້ ແລ້ວກໍມັນເປັນເລື່ອງຜູ້ໃຫຍ່ເນາະ ແລ້ວກໍເລື່ອງລະດັບປະເທດນະ ມັນອາດຈະບໍ່ແມ່ນປະເທດທີ່ບໍ່ຕຽງຢູ່ ແຕ່ວ່າບໍ່ຕຽງກະຄືແບບເຄົາລົບ ແລະ ນັບຖືຢ່າງສູງສຸດ ສູງສຸດເລີຍ ບໍ່ມີໃດປຽບທຽບເລີຍ ບໍ່ຕຽງກ້າເວົ້າໄດ້ເຕັມປາກເລີຍ ເພາະວ່ານັບຖືພະພຸດທະເຈົ້າສູງສຸດ ແລະ ພະອາຈານເຄຣັງລິດເພິ່ນກໍສອນແຕ່ຄຳສອນພະພຸດທະເຈົ້າ ແລະ ເຮົາເບິ່ງເພິ່ນນີ້ແບບ ກໍຄືແບບປຽບສະເໝືອນພະພຸດທະເຈົ້າມານັ່ງຢູ່ເລີຍເນາະ ຄືເພິ່ນສອນເພິ່ນຫຍັງນີ້ ບໍ່ເຄີຍແພ້ເຄີຍເຜືອນໃຜ ຊຶ່ງເປັນພະທີ່ແບບ ໂອ້ ຮູບດຽວເລີຍແຫຼະ ທີ່ບໍ່ຕຽງເຄົາລົບ ແລະ ນັບຖືສູງສຸດ. ບໍ່ແມ່ນວ່າພະຮູບອື່ນກໍບໍ່ໄດ້ເຄົາລົບ ເຄົາລົບ ແຕ່ກໍຄືພະອາຈານເຄຣັງລິດນີ້ເປັນທີໜຶ່ງໃນດວງໃຈນະ ພີ່ນ້ອງເຫັນເນາະ ທີ່ແບບວ່າມັນບໍ່ມີຫຍັງຕຳໜິໄດ້ເລີຍຫັ້ນນະ. ສິ່ງທີ່ວ່າເພິ່ນສອນເພິ່ນບອກ ແຕ່ລະຄຳສອນເພິ່ນບອກນີ້ ເພິ່ນບໍ່ໄດ້ເອົາຄຳຕົວເອງມາອ້າງວ່າ ອັນນີ້ອາຈານເວົ້າແບບນີ້ແບບນີ້ ບໍ່ ເພິ່ນມີແຕ່ເອົາຄຳພະພຸດທະເຈົ້າມາບອກສອນວ່າ ພະພຸດທະເຈົ້າເວົ້າແບບນີ້ ແບບນີ້ ແບບນີ້ ແລ້ວເພິ່ນກໍບໍ່ໄດ້ເອົາຫຍັງ ເພິ່ນບໍ່ໄດ້ຢາກໄດ້ຫຍັງສັກຢ່າງ ເປັນຈັ່ງນີ້ເນາະ. ແຕ່ກໍບໍ່ເຂົ້າໃຈວ່າຜູ້ທີ່ກັ່ນແກ້ງຫັ້ນນະ ຜູ້ທີ່ວ່າຢາກເຮັດໃສ່ເພິ່ນນະ ບໍ່ຢ້ານບາບຢ້ານກຳບໍ່ ພີ່ນ້ອງ? ຊຶ່ງມັນບາບໜັກອີ່ຫຼີເດ້ເນາະ ໄປເຮັດກັບພະຜູ້ທີ່ມີສິນນະ. ແນ່ນອນ ພະອາຈານເຄຣັງລິດນີ້ ສິນເພິ່ນຖືວ່າ ໂອ້ ຈັກຊິວ່າແນວໃດ ພີ່ນ້ອງເອີຍ ຄືຫາພະປຽບທຽບໄດ້ຍາກອະ ບໍ່ຕຽງກ້າເວົ້າເລີຍ. ພະພຸດທະເຈົ້າເພິ່ນກໍບອກໄວ້ວ່າ ຖ້າຜູ້ໃດທີ່ມີສິນຫຼາຍ ແບບວ່າບັນລຸເປັນອໍລະຫັນເນາະ ຫຼືວ່າລະດັບອໍລະຫັນເລີຍ ລອງພະພຸດທະເຈົ້າມານີ້ ໄປເຮັດຫຍັງກັບເພິ່ນນີ້ ຄືແບບບາບໜານະ ພີ່ນ້ອງເນາະ ໜັກແຮງນະ. ຊຶ່ງນີ້ກໍ ໂອ້ຍເນາະ ກໍບໍ່ຕຽງບໍ່ຂໍເອີ່ຍຊື່ດອກວ່າເປັນໃຜເປັນໃຜ ພີ່ນ້ອງຮູ້ດີແຫຼະ ພີ່ນ້ອງຝັ່ງໄທ. ຊຶ່ງບໍ່ຕຽງເຫັນແລ້ວກໍ ໂອ້ຍ ຜູ້ເຖົ້ານີ້ອີກ ຊິໄປລຸຍອາຈານເບຍວ່າຊັ້ນ ອາຈານເບຍກໍສອນພະພຸດທະເຈົ້ານີ້ແຫຼະ ບໍ່ແມ່ນ ຂໍໂທດພີ່ນ້ອງເອີຍ ສອນຄຳພະພຸດທະເຈົ້ານີ້ແຫຼະ ພີ່ນ້ອງເອີຍເນາະ ແບບດຽວກັນ. ແຕ່ວ່າສະໄຕຂອງພະອາຈານ ອັນນ່າ ຄຶກລິດກັບອາຈານເບຍນີ້ ອາຈານເບຍຊິເວົ້າໄວແລ້ວກໍຕົງ ປັບໆໆໆໆ ແຕ່ວ່າພະອາຈານຄລິດນີ້ສະໄຕນິ້ມໆ ໄປເລື້ອຍໆ ເນັ້ນໃຫ້ເຂົ້າໃຈແບບເລິກເຊິ່ງຢ່າງທ່ອງແທ້ນະ ພີ່ນ້ອງເອີຍເນາະ. ແບບວ່າເພິ່ນເນັ້ນໃຫ້ເຂົ້າໃຈ ກໍຄືເຮົາສຳຜັດໄດ້ດ້ວຍຕົວເອງນະວ່າ ເພິ່ນສອນນີ້ຢາກໃຫ້ເຮົາຮູ້ໃນທຳມະ ໃນຫຼັກທຳຄຳສອນຂອງພະພຸດທະເຈົ້ານະ. ບໍ່ແມ່ນວ່າສອນແລ້ວໄປ ບໍ່ ສອນວິດປາກໄປແລ້ວ ບໍ່ແມ່ນ ພີ່ນ້ອງເອີຍ. ພີ່ນ້ອງສັງເກດເບິ່ງແລ້ວ ຄືຕ່າງກັນເລີຍແຫຼະ ຕ່າງກັນເລີຍ. ຖ້າພີ່ນ້ອງໄດ້ໄປສຳຜັດ ໄດ້ໄປແບບໃກ້ທ່ານສັກຄັ້ງໜຶ່ງນະ ໄປຢູ່ໃກ້ຊິດ ພີ່ນ້ອງຊິແບບຮູ້ສຶກປື້ມປີຕິ ຮູ້ສຶກປີຕິໃຈນະ. ບ່າວຕຽງເຄີຍໄປໃກ້ເພິ່ນຫຼາຍເທື່ອ ຫຼາຍຕໍ່ຫຼາຍເທື່ອເນາະ. ກໍໄປວັດນາປ່າພົງ ໄປນັ່ງສະມາທິ ໄປໃສ່ບາດຟັງທຳດຸ ແຕ່ກ່ອນນະ ພີ່ນ້ອງເນາະ ໄປຕະຫຼອດ ຕັ້ງແຕ່ສະໄໝບ່າວຕຽງເຮັດງານຢູ່ລັງສິດ ຢູ່ແຖວຟິວເຈີລັງສິດ ຄອງ 1 ປະທຸມທານີແຫຼະ ບ່າວຕຽງກໍໄປຕະຫຼອດ ພີ່ນ້ອງເອີຍ. ແຕ່ພໍມາເຫັນຂ່າວນີ້ ບ່າວຕຽງເຊື່ອເລີຍວ່າ ຫຼາຍຄົນຕໍ່ຫຼາຍແບບກຸ້ມນະ ກຸ້ມໃຈນະ ນອນບໍ່ຫຼັບນະ. ຊຶ່ງຜູ້ທີ່ສັດທາເພິ່ນນີ້ນະ ບໍ່ແມ່ນວ່າສັດທາ ແຕ່ວ່າເພິ່ນຄືສັດທາສິ່ງທີ່ເພິ່ນເຮັດຫັ້ນນະ ເນາະ ສິ່ງທີ່ເພິ່ນເຮັດນັ້ນແຫຼະ ສິ່ງທີ່ເພິ່ນເຮັດເພິ່ນກະທຳນະ ຄືເພິ່ນສອນແຕ່ຄຳສອນພະພຸດທະເຈົ້າ ແບບວ່າມັນຫາໄດ້ຍາກນະເນາະ ພະແບບນີ້ ເຮົາສັດທາສິ່ງນັ້ນ ສິ່ງທີ່ເພິ່ນເຮັດນະ ຊຶ່ງມັນຫາໄດ້ຍາກ ເຮົາກໍເລີຍແບບວ່າ ໂອ້ຍ ຢ້ານມັນຊິເກີດອີ່ຫຍັງກັບເພິ່ນຫັ້ນນະ ພີ່ນ້ອງ. ຊຶ່ງແບບ ໂອ້ຍ ເນາະ ຊຶ່ງເປັນພະດີໆ ເຮົາກະຢາກໃຫ້ຢູ່ກັບສາສະໜາໄປດົນໆເນາະ. ແມ່ນຢູ່ດອກ ບ່າວຕຽງເຊື່ອໝັ້ນໃນວ່າເພິ່ນທີ່ສຸດຈະລິດ ແລະ ເພິ່ນຊິບໍ່ເຮັດນັ້ນນີ້ນະ ແຕ່ວ່າເຮົາກໍຢ້ານເນາະ ຢ້ານ ຄືຄູ່ມື້ນີ້ມັນກະ ການກັ່ນແກ້ງມັນກະຫຼາຍນະ ຄວາມອະຍຸຕິທຳມັນກະມີ ຄວາມບໍ່ຍຸຕິທຳມັນກະຫຼາຍ ເຮົາກະຢ້ານເນາະ ຢ້ານໂຕຖືກກັ່ນແກ້ງຫັ້ນແຫຼະ. ຖ້າໂຕເວົ້າໄປຕາມເຫດຕາມຜົນ ຕາມຫຼັກທຳຄຳສອນ ຕາມກົດໝາຍ ບ່າວຕຽງກະເຊື່ອວ່າເພິ່ນນີ້ຊິຊີ້ແຈງໄດ້ເບິດທຸກຢ່າງ ແຕ່ເຮົາກໍຢ້ານໂຕມີແນວກັ່ນແກ້ງອີ່ຫຍັງສັກຢ່າງຫັ້ນແຫຼະ ແຕ່ກໍເຊື່ອໝັ້ນໃນກຳ ວ່າເພິ່ນເຮັດມາດີເນາະ ພະອາຈານເພິ່ນເຮັດກຳດີ ເຮັດແຕ່ສິ່ງດີໆ ກໍຊິປົກປ້ອງປົກປັກຮັກສາເພິ່ນເນາະ. ສາທຸ ພີ່ນ້ອງເອີຍ ເພາະວ່າເປັນສິ່ງດຽວທີ່ບ່າວຕຽງສັດທາອັນສູງສຸດ ເພາະບ່າວຕຽງນັບຖືສາສະໜາພຸດຕັ້ງແຕ່ເກີດ ຕັ້ງແຕ່ກຳເນີດໂຄດເຫງົ້າສັກກະລາດ ແຕ່ເຮົາກໍບໍ່ເຄີຍຮູ້ວ່າແກ່ນແທ້ຂອງພຸດຄືຫຍັງນະ ແຕ່ກ່ອນນະ ພີ່ນ້ອງເອີຍ ອີ່ຫຍັງ ສາສະໜາພຸດ ນະໂມຕັດສະ ພະຄະວະໂຕ ໃສ່ບາດ ແລ້ວກະສອນຄວາມດີ ຄວາມດີເດີ ບໍ່ໃຫ້ເຮັດບາບ ບໍ່ໃຫ້ເຮັດນັ້ນນີ້ ແລ້ວຄວາມດີມັນຄືຫຍັງ? ມັນກໍມີຄຳຖາມຕະຫຼອດ ແຕ່ວ່າບໍ່ມີໃຜເຄີຍມາສອນໃຫ້ເຮົາຫຼຸດພົ້ນເນາະ ມາສອນອັນນີ້ທຸກ ອັນນີ້ເຫດເກີດຂອງທຸກ ອັນນີ້ຄວາມດັບຂອງທຸກ ອັນນີ້ທາງໄປແຫ່ງຄວາມດັບທຸກ ບໍ່ມີໃຜສອນເລີຍ ພີ່ນ້ອງເນາະ ແລະກໍບໍ່ມີໃຜສອນອະລິຍະສັດສີ່. ສະໄໝທີ່ບ່າວຕຽງຍັງເປັນໄວລຸ້ນ ເປັນນ້ອຍໆ ຍັງບໍ່ຮູ້ຈັກເລີຍ ອະລິຍະສັດສີ່ ອະລິຍະມັກມີອົງແປດຄືຫຍັງ ນິບພານຄືຫຍັງ ບໍ່ໄດ້ຮູ້ດີເດ້ແຕ່ກີ້ນີ້. ອັນນີ້ມາຫາກໍມາຮູ້ນຳພະອາຈານເພິ່ນຖ່າຍທອດນີ້ລ້ວນໆເລີຍເນາະ. ພີ່ນ້ອງທາງຝັ່ງໄທອາດຈະໄດ້ຟັງພະອາຈານວັດອື່ນ ຫຼືວ່າພະຮູບອື່ນເພິ່ນສອນກໍຫຼາຍຢູ່. ສຳລັບສາຍວັດປ່າເພິ່ນກໍສອນກ່ຽວກັບອະລິຍະສັດສີ່ ອະລິຍະມັກມີອົງແປດ ຖ້າຫົນທາງແຫ່ງການດັບທຸກຫັ້ນແຫຼະ ເວົ້າງ່າຍໆ ກະ ພີ່ນ້ອງເອີຍ ທາງໄປພະນິບພານຫັ້ນແຫຼະ. ແຕ່ວ່າ ຄືມັນບໍ່ລະອຽດ ແລ້ວກໍມັນບໍ່ຕົງປະເດັນ ແລ້ວກໍມັນບໍ່ໄດ້ເຫັນແຈ້ງແບບຄືເພິ່ນສອນຫັ້ນນະ ພີ່ນ້ອງເນາະ. ພະອາຈານເພິ່ນບອກນີ້ແບບໄລ່ມາເປັນສະເຕັບ ສະເຕັບ ແບບຖ້າບໍ່ໄດ້ຟັງເລິກໆນະ ຊິຮູ້ບັດ ຮູ້ຮອດທາງໄປພຸ້ນແຫຼະ ຮູ້ແມ້ກະຍັນກະທັ່ງທາງໄປວ່າ ເຈົ້າເຮັດແບບນີ້ ເຈົ້າຕ້ອງໄປແບບນີ້ ເຈົ້າເຮັດແບບນີ້ ເຈົ້າຕ້ອງໄປທາງນີ້ນະ. ນະລົກ ສະຫວັນ ເປດ ເດຍລະສານ ບອກປຶດ ມັນຮູ້ແຈ່ມແຈ້ງນະ ພີ່ນ້ອງເອີຍ. ແລະ ສິ່ງສຳຄັນສຸດກໍເພິ່ນເອົາແຕ່ຄຳສອນພະສຳມາສຳພຸດທະເຈົ້າມາບອກສອນ ສ່ຳນັ້ນລ້ວນໆເລີຍ ບໍ່ໄດ້ມີຄຳຕົນເອງສັກຄຳ. ມັນກໍເລີຍເຮັດໃຫ້ເຮົາສັດທາເນາະ. ແຕ່ວ່າກໍມີຫຼາຍຄັ້ງຫຼາຍຄາວທີ່ວ່າມີນັ້ນ ຜູ້ນັ້ນນີ້ໂຈມຕີຢາກລົ້ມຫັ້ນແຫຼະ ພີ່ນ້ອງເອີຍ. ເພາະເພິ່ນກໍຍັງເປັນພະຮູບດຽວທີ່ແບບວ່າຍັງແບບ ທີ່ວ່າເປັນພະໂດ່ງດັງ ແລ້ວກໍຍັງບໍ່ມີມົນທິນຫຍັງເລີຍນະ ພີ່ນ້ອງເອີຍ. ທີ່ແບບຄົນກໍຢາກລົ້ມ ອິດສາລິດສະຍາເນາະ. ບ່າວຕຽງກໍບໍ່ຂໍກ້າວລ່ວງຫຼາຍດອກ ແຕ່ວ່າເລື່ອງລິດສະຍາແນ່ນອນເນາະ. ລິດສະຍາຢາກຄວາມໂລບ ຢາກໄດ້ຂອງເພິ່ນມາເປັນຂອງໂຕ. ແຕ່ກໍຟັງໄປ ພີ່ນ້ອງເອີຍ. ທາງບ່າວຕຽງກໍລໍຟັງຂ່າວຕິດໆເນາະ. ກໍມີແຕ່ຂໍໃຫ້ທາງພະອາຈານເນາະ ແລະກໍພະທຸກຮູບຢູ່ທາງວັດນາປ່າພົງ ລຳລູກກາ ຄອງ 10 ປະທຸມທານີ ພີ່ນ້ອງເອີຍ ໃຫ້ຜ່ານພົ້ນເນາະ ເລື່ອງລາວຮ້າຍໆນີ້ໄປດ້ວຍດີ ໃຫ້ຢູ່ເຜີຍແຜ່ພະສາສະໜາເນາະ ໄປດົນໆເດີ ສາທຸ ພີ່ນ້ອງເອີຍ. ນີ້ບ່າວຕຽງກໍຮູ້ສຶກວ່າບໍ່ສະບາຍໃຈ ແລະ ກັງວົນດີເດ້. ຂະໜາດວ່າເລື່ອງເຈົ້າຂອງນີ້ ເລື່ອງເຈົ້າຂອງທີ່ມັນມີເຄີຍຜ່ານມາ ທີ່ພີ່ນ້ອງອາດຈະຮູ້ແຫຼະ ເລື່ອງເກີດກັບເຈົ້າຂອງນີ້ຍັງບໍ່ໄດ້ຄິດຫຼາຍປານນີ້ນະ. ເພາະຫຍັງ? ເພາະວ່າເຮົານີ້ຊິເກີດຫຍັງກໍຢ່ານະ ແຄ່ສົມມຸດວ່າຕາຍໄປແລ້ວກໍຈົບ. ແຕ່ສົມມຸດວ່າພະອາຈານນີ້ ມັນສົມມຸດວ່າເປັນຫຍັງມາ ເກີດຫຍັງມາກັບເພິ່ນ ຄືຕັດເສັ້ນທາງຄົນເພິ່ນຊິເຜີຍແຜ່ທຳມະຄຳສອນນີ້ ຄືຕັດເລີຍ. ຫຼັງຈາກຊິໄດ້ເຜີຍແຜ່ເປັນວົງກວ້າງ ໄດ້ຮັບຮູ້ໄປ ຕອນນີ້ທົ່ວໂລກ ພີ່ນ້ອງເອີຍ FC ບ່າວຕຽງກໍຫຼາຍ ຢູ່ທາງຕ່າງປະເທດກໍນັບຖືພຸດທະວັດຈະນະນີ້ເນາະ ຫຼາຍຄົນ. ຍົກຕົວຢ່າງຫຼັກໆກໍຄືລຸງໂປ້ທີ່ເພິ່ນມາເຮັດໂຮງຮຽນໃຫ້ບ້ານດົງບາງຢາງ ເພິ່ນກໍນັບຖືກັນຢູ່ອອສເຕຣເລຍ ຫຼາຍແຮງທົ່ວສາລະທິດເດ້ ພີ່ນ້ອງເອີຍ. ເພາະສະນັ້ນບ່າວຕຽງກໍຄິດໜັກ ບໍ່ຢາກໃຫ້ມັນເກີດຂຶ້ນກັບເພິ່ນເນາະ ພີ່ນ້ອງເນາະ. ແຕ່ກໍໄດ້ແຕ່ໃຫ້ກຳລັງໃຈ ແລ້ວກໍໃຫ້ຜ່ານພົ້ນວິກິດນີ້ໄປໄດ້ດ້ວຍດີເດີເນາະ. ຂໍໃຫ້ຢູ່ເຜີຍແຜ່ພະສາສະໜາຄູ່ບ້ານຄູ່ເມືອງຕະຫຼອດໄປເນາະ ສາທຸ ພີ່ນ້ອງເອີຍ. ເປັນຫ່ວງເປັນໃຍ ຜູ້ໃດຊິວ່າແນວໃດກໍຢ່າ ບ່າວຕຽງຄືວ່ານັບຖື ເຄົາລົບນັບຖືເພິ່ນຄືເກົ່າ. ວ່າຊິເກີດອີ່ຫຍັງຂຶ້ນກໍຢ່ານະ ບ່າວຕຽງຄືເຄົາລົບນັບຖືເພິ່ນຢ່າງສູງສຸດ. ບາງຄົນອາດຈະວ່າແນວນັ້ນແນວນີ້ ໃຜລອງມາປະຕິບັດເບິ່ງ ອາດຈະຮູ້ດອກວ່າເພິ່ນແຕກຕ່າງຈາກພະຮູບອື່ນຈັ່ງໃດ ແລະ ອີກຫຼາຍໆຄົນກໍຮູ້ແຈ້ງແລ້ວ ບ່າວຕຽງ ຜູ້ໃດທີ່ວ່ານັບຖືພຸດທະວັດຈະນະ ຄອມເມັນຢູ່ໃຕ້ຄລິບນີ້ກໍໄດ້ ວ່າສິ່ງທີ່ບ່າວຕຽງເວົ້ານະແມ່ນບໍ່ ພີ່ນ້ອງເອີຍເນາະ ແມ່ນແທ້ບໍ່? ເອົາໄປນຳໄປປະຕິບັດນີ້ ຮູ້ແຈ້ງເຫັນຈິງຕາມນັ້ນແທ້ບໍ່? ລອງເບິ່ງກໍໄດ້ເນາະ ພີ່ນ້ອງເນາະ. ຊາວບ່າວຕຽງນີ້ຮູ້ແຈ້ງເຫັນຈິງຕາມນັ້ນເລີຍ ພີ່ນ້ອງເອີຍ. ປ້າ ໃຈຫາຍເລີຍ ບ່າວຕຽງໄດ້ຍິນຂ່າວ ຊຶ່ງມັນດັງແຮງຫັ້ນນະ ຂ່າວຕອນນີ້ມັນດັງແຮງ. ບ່າວຕຽງກໍເລີຍ ໂອ້ ຮູ້ສຶກກັງວົນໃຈ ລະດັບປະເທດນັ້ນແຫຼະ ເອົ້າ ລະດັບປະເທດ ມັນບໍ່ແມ່ນວ່າເລື່ອງກິກໆກອກໆ ພີ່ນ້ອງເອີຍ. ລຸ້ນຖະແຫຼງຂ່າວກໍລຸ້ນຕຳຫຼວດຊັ້ນຜູ້ໃຫຍ່ ລະດັບປະເທດໄທໂລດ ພີ່ນ້ອງເອີຍເນາະ. ເຮົາກໍໄດ້ແບບ ໂອ້ ຮູ້ສຶກວ່າກັງວົນໃຈຈັ່ງໃດບໍ່ຮູ້. ຈັ່ງໃດກໍເຊື່ອໝັ້ນໃນກຳເນາະ ຫວັງວ່າຊິຜ່ານພົ້ນເລື່ອງຮ້າຍໆນີ້ໄປໄດ້ດ້ວຍດີ. ຜູ້ໃດທີ່ຍັງເຄົາລົບ ຮັກ ແລະ ສັດທາຄຳສອນຂອງພະສຳມາສຳພຸດທະເຈົ້າ ພີ່ນ້ອງເອີຍ ຄອມເມັນໃຕ້ຄລິບນີ້ເປັນກຳລັງໃຈໃຫ້ພະອາຈານນຳກັນເນາະ. ສຳລັບມື້ນີ້ຂໍໂຕໄປຫຼັບໄປນອນກ່ອນ ຢູ່ດີມີແຮງເບິດສູ່ຜູ້ສູ່ຄົນ. ສະບາຍດີ ໄມກໍເບິດແບັດພໍດີ ບາຍບາຍ.